ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ ܡܢ ܡܕܝܢܬܐ ܕܟܪܣܢܘܕܪ ܐܬܪܐ ܕܪܘܣܝܐ. ܓܘ ܚܘܪܙܐ ܕܐܕܝܘܡ ܡܢܕܪܫ ܒܪܚܫܐ ܝܘܚ ܥܠ ܡܕܝܢܬܐ ܕܫܝܟܓܘ، ܘܡܢܕܪܫ ܒܬ ܗܘܝܐ ܠܢ ܬܦܩܬܐ ܥܡ ܡܝܩܪܐ ܗܘܡܪ ܐܫܘܪܝܢ. ܕܪܚ ܫܠܡܐ ܥܠ ܡܝܩܪܐ ܗܘܡܪ. ܫܠܡܐ ܥܠܘܟܘܢ ܡܝܩܪܐ ܗܘܡܪ. ܚܘܒ، ܒܣ ܟܘܡܣܢ ܐܕܝܐ ܬܢܝ ܙܢܐ ܗܘܝܬ ܒܣܝܡܬܐ. ܐܢܐ ܙܐ ܫܠܡܐ ܒܕܪܝܢ ܥܠܟܝ، ܥܠ ܟܠܗ ܐܬܘܪ̈ܝܐ ܕܩܕ ܝܢܐ ܓܘ ܟܪܣܢܘܕܪ، ܝܢ ܓܘ ܪܘܣܝܐ، ܟܠ ܐܝܟܐ ܕܝܢܐ. ܟܝܢܝܬܐ ܝܠܗ ܚܕ ܡܢܝܢܐ ܪܒܐ ܓܘܪܐ ܕܐܢܫ̈ܐ ܒܬ ܗܘܝ ܒܚܙܝܐ ܐܗܐ، ܩܐ ܒܘܬ ܗܕܟ ܐܘܦ ܐܢܝ ܙܐ ܫܠܡܐ ܒܕܪܝܘܢ ܥܠܝܗܝ. ܐܡܪܢ ܩܐ ܕܝܝ ܟܡܐ ܐܝܩܪܐ ܝܠܗ ܩܕ ܡܨܢ ܝܬܒܢ ܡܐܟܐ ܕܝܗܒܢ ܫܠܡܐ ܩܬܘܟܘܢ، ܗܡܙܡܢ ܥܡܘܟܘܢ. ܐܝܩܪܐ ܩܬܢ ܝܠܗ ܡܝܩܪܐ ܗܘܡܪ، ܐܝܩܪܐ ܩܬܢ ܝܠܗ ܩܕ ܡܚܕܝܘܟܘܢ ܦܪܨܘܦܐ، ܐܚܢܢ ܗܘܝ ܠܢ ܥܡܗ ܬܦܩܝܬ̈ܐ، ܘܝܕܥܚ ܒܘܫ ܪܒܐ، ܝܕܥܚ ܒܘܬ ܬܫܥܝܬܐ ܕܝܢ، ܒܘܬ ܟܠ ܡܢܕܝ ܕܐܚܬܘܢ ܗܩܘܝܐ ܝܬܘܢ ܩܬܢ. ܪܒܐ ܐܢܢܩܝܬܐ ܝܠܗ ܩܕ ܗܘܝ ܠܢ ܗܕܟܐ ܚܘܪܙܐ، ܘܗܕܟܐ ܫܩܠܚ ܦܝܠܡܐ، ܘܐܢܝ ܟܘܡܐ ܕܐܚܬܘܢ ܒܝܕܥܝܐ ܝܬܘܢ ܒܘܬ ܬܫܥܝܬܐ ܕܝܢ ܘܒܘܬ ܠܫܢܐ ܘܪܒܐ ܡܢܕܝܢ̈ܐ، ܩܕ ܦܝܫܝ ܓܘ ܕܟܘܪܬܐ ܕܝܢ، ܩܕ ܦܝܫܝ ܩܐ ܝܠܢ، ܩܐ ܢܘܓܢ، ܩܐ ܪܒܐ ܪܒܐ ܫܢ̈ܐ. ܗܘܝܬܘܢ ܒܣܝܡ̈ܐ. ܪܒܐ ܕܘܙ، ܪܒܐ ܕܘܙ. ܙܢܐ، ܚܕ ܡܢܕܝ، ܐܢܐ ܚܕ ܐܪܒܥܐ ܝܪ̈ܚܐ ܡܢ ܩܕܡ ܐܕܝܐ ܡܪܝܢ ܗܘܐ ܪܒܐ ܚܪܒܐ. ܝܥܢܝ ܠܒܝ ܟܠܝ ܠܗ، ܩܐ ܒܘܬ ܗܕܟ ܡܘܬܝ ܠܗܘܢ shock، ܡܘܬܝ ܠܗܘܢ ܥܠܝ ܚܝܠܝ ܝܬܪܐ. ܐܢܐ ܟܠܗ ܢܝܓܪܢܘܬܝ ܒܕܐܗܐ ܗܘܐ ܩܕ ܐܗܐ computer ܕܡܘܚܐ ܕܝܝ ܠܐ ܝܫܒܬܐ. ܐܝܢܐ ܗܘ ܚܩܝܪܐ ܫܒܬܐ ܠܐ، ܠܐ ܐܚܟܝ ܠܐ ܝܠܗ ܫܒܬܐ، ܐܝܢܐ ܪܒܐ ܡܢܕܝܢ̈ܐ ܐܚܪ̈ܢܐ ܩܕ ܒܠܟܐ ܐܢ ܡܢ ܩܕܡ ܗܕܟ ܥܒܕܬ ܗܘܐ ܡܢܝ interview ܒܬ ܡܢܫܢ ܗܘܐ ܠܗܘܢ، ܒܬ ܥܒܪܢ ܗܘܐ ܡܠܗ، ܐܝܢܐ ܐܕܝܐ ܟܠ ܡܢܕܝ ܚܝܐ ܝܠܗ. ܒܚܫܒܢ ܐܚܢܢ ܫܪܚ ܠܗ ܡܢ ܕܗܝ ܕܘܟܐ ܕܩܕ ܐܢܐ ܗܘܩܝ ܠܝ ܒܣ ܕܦܠܫܐ ܕܬܪܝ، ܫܢܬܐ ܕ1939، ܚܪܬܐ ܚܬܡ ܠܝ ܓܘ ܫܢܬܐ ܕ1945. ܒܝܕܥܝܐ ܝܘܚ ܩܕ ܚܝܠܘ̈ܬܐ ܕܪܘܣܝܐ، ܚܝܠܘ̈ܬܐ ܕܐܡܪܝܟܐ ܘEngland ܓܘ ܐܝܪܢ ܝܗܘܐ. ܐܢܝ ܟܠ ܚܕ ܡܢܝܗܝ ܚܕ ܣܗܡܐ ܡܢ ܐܬܪܐ ܫܩܝܠܐ ܗܘܐ ܚܘܬ ܚܕ ܡܢܕܝܢ̈ܐ. ܩܕ ܝܗܘܐ ܒܝܠܐ ܩܕ ܐܝܡܢ ܦܪܩ ܗܘܐ ܠܗ ܦܠܫܐ، ܣܦܩܝ ܗܘܐ ܠܗ ܐܬܪܐ، ܐܬܪܐ ܣܦܩܝ ܗܘܐ ܠܗ، ܕܘܟܐ ܕܩܕ ܝܢܐ ܫܘܠܛܐ ܥܠܘܗ ܣܦܩܝ ܗܘܐ ܠܗ. ܚܘܒ، ܐܡܪܝܟܝ̈ܐ ܦܠܝܛ ܠܗܘܢ، ܐܢܓܠܣܢܝ̈ܐ ܦܠܝܛ ܠܗܘܢ، ܗܠܒܬ ܐܝܬ ܠܗ ܩܘܫܘܢ̈ܐ ܚܝܠܐ ܦܠܝܛ ܠܗ ܡܢ ܬܡܐ. ܐܝܢܐ ܪܘܣܝܐ ܠܐ ܝܗܘܐ ܒܥܝܐ ܦܠܛܐ ܗܘܐ. ܚܕ ܡܢ، ܬܢܚ، ܦܠܓܐ ܕܫܢܬܐ ܕ45 ܗܠ ܚܬܡܬܐ ܕܫܢܬܐ ܕ46، ܐܢܝ ܗܘܐ ܠܗܘܢ ܓܘ ܐܝܪܢ، ܗܠܐ ܟܠܝܐ ܓܘ ܕܗܝ ܕܘܟܐ. ܐܝܢܐ ܡܘ ܥܒܕ ܠܗܘܢ ܚܪܬܐ؟ Ultimatum ܝܗܒܐ ܠܗܘܢ، ܗܠܒܬ ܠܐ ܝܠܗ ultimatum ܟܬܝܒܬܐ، ܐܝܢܐ ܒܗܡܙܡܬܐ ܩܕ ܝܗܘܐ ܗܘܡܙܡܐ، ܠܐ ܝܗܘܐ ܚܕ ܐܚܟܝ serious، ܠܐ ܥܒܝܕܐ ܠܗܘܢ ܩܕ ܫܩܠܐ ܗܘܐ ܫܘܦܐ ܚܝܠܢܐ ܕܪܩܘܒܠ ܕܪܘܣܝܐ. ܐܝܢܐ ܐܡܝܪܗܘܢ ܩܬܝܗܝ ܩܕ ܐܢ ܩܘܫܘܢܘܟܘܢ ܠܐ ܦܠܛܝܬܘܢ ܠܗ ܩܐ ܗܠ ܐܫܬܐ ܝܪ̈ܚܐ ܡܢ ܬܡܐ، ܐܚܢܢ ܗܝ ܥܕܢܐ ܒܬ ܩܝܬܚ ܦܘܝܕܠܐ. ܚܘܒ، ܪܘܣܝܐ ܬܓܒܘܪܐ ܝܗܘܐ ܓܘ ܕܗܝ ܥܕܢܐ، ܗܠܒܬ ܒܪܘܣܝܐ ܡܢ ܫܢܬܐ ܕ41 ܩܕ ܝܗܘܐ ܐܬܝܬܐ ܥܒܪܬܐ، ܟܠ ܩܘܫܘܢ̈ܐ ܕܐܢܓܠܣܢܝ̈ܐ ܐܡܪܝܟܝ̈ܐ ܙܘܝܪܐ ܗܘܐ ܓܘ ܐܬܪܐ. ܐܢܝ ܗܘܕܪܐ ܗܘܐ ܚܕ ܓܒܐ، ܚܕ party، ܒܫܡܐ ܕܩܪܝ ܗܘܐ ܠܗ Democratic Party. ܓܘ ܐܙܪܒܝܓܢ ܟܠܗ ܕܘܟܢ̈ܐ ܕܟܘܪܕܣܬܢ ܘܐܙܪܒܝܓܢ، ܐܢܝ ܣܗܡܐ ܕܝܗ ܝܗܘܐ. ܝܥܢܝ ܐܙܪܒܝܓܢ ܒܚܒܫܐ ܐܕܝܐ ܬܪܝ ܣܗܡ̈ܐ ܝܠܗ، ܚܕ ܐܙܪܒܝܓܢ ܡܕܢܚܝܬܐ ܩܕ ܝܠܗ ܡܕܝܢܬܐ ܐܪܫܟܝܬܐ ܝܠܗ ܬܘܪܘܣ، ܘܐܚܪܢܐ ܝܠܗ ܡܥܪܒܝܬܐ ܩܕ ܝܠܗ ܐܪܫܟܝܬܐ ܝܗܘܐ ܐܘܪܡܝ. ܬܘܪܨ ܠܗܘܢ ܗܘ ܓܒܐ ܩܕ ܡܨܝ ܗܘܐ ܥܒܕܝ ܗܘܐ ܫܘܠܐ، ܦܠܚܝ ܗܘܐ ܒܝܗ، ܗܘ ܫܘܦܐ ܕܪܘܣܢܝܐ ܕܗܘܐ ܟܠ. ܐܢܐ ܓܘ ܕܗܝ ܥܕܢܐ ܝܢ ܗܘܐ ܒܠܟܐ ܬܢܢ 12 ܫܢ̈ܐ، ܝܢ 11، ܬܐ ܕܥܒܪܐ ܓܘ 12، ܒܩܪܝܐ ܝܘܢ ܗܘܐ ܓܘ ܡܕܪܣܐ. ܗܝ ܥܕܢܐ ܐܢܐ ܟܐ ܩܪܝ ܗܘܐ ܟܠܣ ܕ4 ابتدائية، 4 ܕܫܘܪܝܐ. ܠܒܠܝ ܐܬܝܐ ܝܠܗ ܪܒܐ ܡܢܕܝܢ̈ܐ. ܩܕܡܝܬܐ، ܐܢܐ ܠܐ ܝܕܥܢ، ܗܠܐ ܠܐ ܝܕܥܢ ܩܡܘ، ܐܝܢܐ ܠܫܢܐ ܕܦܪܣܝ ܠܐ ܝܗܘܐ ܫܩܝܠܗ ܡܢ ܓܘ curriculum، ܡܢ ܓܘ ܩܪܝܢܐ ܕܠܫܢܐ. ܠܫܢܐ ܕܦܪܣܝ ܟܐ ܡܦܠܚܝ ܗܘܘ ܠܗ. ܒܝܕܥܝܐ ܝܬܘܢ ܓܘ ܐܬܪܐ ܕܝܢ ܐܝܬܢ، ܐܢ ܚܫܒܢܚ ܥܠܡܐ، ܠܐ ܐܢܝ ܕܩܕ ܐܣܘܪܐ ܐܝܬܠܗܘܢ ܡܢ ܐܬܪ̈ܘܬܐ ܐܚܪ̈ܢܐ، ܐܝܢܐ ܐܢܝ ܦܝܫܐ ܝܢܐ ܓܘ ܐܬܪܐ، ܝܢ ܠܫܢܐ ܕܦܪܣܝ ܟܐ ܡܦܠܚܝ، ܝܢ ܠܫܢܐ ܕܬܘܪܟܝ ܟܐ ܡܦܠܚܝ. ܬܘܪܟܝܐ ܣܒܒ ܡܢܝܢܐ ܪܒܐ ܝܠܗ، ܠܐ ܝܠܗ ܚܕܟܐ. ܐܕܝܐ ܩܕ ܝܠܗ ܐܬܪܐ ܩܪܒܘܢܐ ܠܒܘܕܝܐ ܒܚܫܒܐ 75 ܡܠܝܘܢ̈ܐ. ܐܕܝܐ ܙܘܕܐ ܡܢ 35 ܡܠܝܘܢ̈ܐ ܕܝܗ ܬܘܪܟܝܐ ܝܢܐ. ܓܘ ܕܗܝ ܥܕܢܐ ܙܐ ܗܪ ܗܕܟܐ ܗܘܐ، ܪܒܐ ܡܕܝܢܬ̈ܐ، ܐܙܪܒܝܓܢ ܟܠ ܬܘܪܟܝ. ܟܐ ܡܩܪܝ ܗܘܘ ܠܢ ܠܫܢܐ ܬܘܪܟܝ، ܘܟܐ ܡܩܪܝ ܗܘܘ ܠܢ ܠܫܢܐ ܕܦܪܣܝ. ܩܐ ܒܘܬ ܗܕܐ ܐܢܐ ܚܕܟܡܐ ܕܟܪ̈ܝ ܒܐܬܝܐ ܝܢܐ، ܗܪ ܣܘܪܝܬܝ ܒܫܢܬܐ ܕܗܝ ܫܢܬܐ ܩܕ ܟܠܣ ܕ4 ܝܘܢ ܗܘܐ، ܝܠܦ ܠܝ ܠܫܢܐ ܬܘܪܟܝܐ، ܘܝܢ ܟܐ ܝܕܥܢ ܗܘܐ، ܗܡܙܡܬܐ ܟܐ ܝܕܥܢ ܗܘܐ ܠܗ، ܝܥܢܝ ܟܬܝܒܬܐ ܠܐ ܝܕܥܢ ܗܘܐ ܠܗ، ܗܝܟ ܚܕ ܡܢܢ ܠܐ ܝܕܥܚ ܗܘܐ ܠܗ، ܣܒܒ ܚܕܬܐ ܝܗܘܐ، ܚܕ ܡܢܕܝ ܚܕܬܐ ܝܗܘܐ ܩܐ ܕܝܢ. ܐܝܬܐ ܗܪ ܒܗܝ ܥܕܢܐ ܙܐ ܠܫܢܐ ܕܦܪܣܝ ܙܐ ܟܐ ܗܡܙܡܚ. ܩܐ ܒܘܬ ܗܕܐ ܐܚܢܢ ܗܘܐ ܠܢ، ܐܝܟ ܬܢܚ، ܝܠܦ ܠܢ، ܓܘܪܘܣ ܠܢ ܓܘ ܕܐܗܐ ܪܘܚܐ، ܩܕ ܗܡ ܠܫܢܐ ܕܦܪܣܝ ܕܐܬܪܢ ܝܠܗ، ܗܡ ܠܫܢܐ ܕܬܘܪܟܝ ܕܐܬܪܢ ܝܠܗ. ܗܠܒܬ ܐܚܢܢ ܐܬܘܪ̈ܝܐ، ܐܝܟ ܟܠ ܡܠܬ̈ܐ ܐܚܪ̈ܢܐ ܓܘ ܐܝܪܢ، ܐܝܬܠܢ ܚܕܟܡܐ ܡܨܝܬ̈ܐ ܒܘܫ ܠܥܠ ܡܢ ܕܗܘ ܡܢܕܝ ܕܝܘܚ ܬܚܡܘܢܗ. ܩܡܘܕܝ؟ ܣܒܒ ܚܕ ܓܗܐ ܐܢܐ ܠܒܠܝ ܒܐܬܝܐ ܝܠܗ، ܐܠܗܐ ܡܘܕܝ ܚܘ ܗܢܝܒܠ ܐܠܚܣ، ܚܕ ܨܝܪܐ ܓܘܪܐ ܕܡܠܬܢ، ܗܘ ܚܕ lecture ܝܗܒܐ ܝܠܗ ܚܕ ܓܘ Loyola University ܓܘ ܫܝܟܓܘ. ܟܡ ܠܗ ܗܕܟܐ ܫܘܪܝܐ ܠܗ ܣܘܒܬܘ، ܐܡܝܪܗ ܩܕ ܐܚܢܢ ܐܬܘܪ̈ܝܐ، ܐܡܝܪܗ 100 ܓܘ 100، ܝܥܢܝ 100 ܐܡܘܢ̈ܐ، ܟܐ ܝܕܥܚ ܬܪܝ ܠܫܢ̈ܐ. ܚܕ ܡܢܝܗܝ ܠܫܢܐ ܕܓܢܢ، ܚܕ ܡܢܝܗܝ ܠܫܢܐ ܕܩܕ ܝܘܚ ܒܫܒܒܘܬܐ ܒܚܝܐ ܥܡܗ، ܝܥܢܝ ܐܚܢܢ ܬܘܪܟܝܐ، ܐܢܝ ܬܪܝ. ܐܡܝܪܗ 75 ܓܘ 100 ܟܐ ܝܕܥܝ، ܟܐ ܗܡܙܡܝ ܬܠܬܐ ܠܫܢ̈ܐ. ܐܢܝ ܡܘ ܝܢܐ؟ ܝܢ ܕܐܬܪܐ ܝܠܗ، ܝܢ ܓܘ ܐܬܪ̈ܘܬܐ ܐܚܪ̈ܢܐ، مثلا ܥܪܒܝ، ܥܪܒܝܐ ܝܠܗ، ܡܘܕܝ ܝܠܗ. ܚܪܬܐ ܗܪ ܗܕܟܐ ܨܠܐ ܠܗ، ܨܠܐ ܠܗ ܒܝܗ، ܗܠ ܕܗܝ ܕܘܟܐ ܩܕ ܐܡܝܪܗ، ܒܠܟܐ ܓܘ ܡܠܬܐ ܕܝܢ ܚܕ 30 ܓܘ 100، ܗܝ ܥܕܢܐ ܪܒܐ ܒܨܘܪܐ ܗܘܐ ܡܢܝܢܐ ܕܐܬܘܪ̈ܝܐ ܠܐܟܐ، ܠܐ ܝܗܘܐ ܐܝܟ ܐܕܝܐ ܕܪܘܙܐ ܦܬܝܚܐ ܠܗ. ܐܡܝܪܗ ܩܕ ܐܚܢܢ 30 ܓܘ 100 ܕܝܢ ܟܐ ܝܕܥܝ ܐܪܒܥܐ ܠܫܢ̈ܐ. ܐܝܬ ܐܡܝܪܗ ܚܕܟܡܐ ܡܢܝܗܝ ܒܘܫ ܙܘܕܐ ܡܢ ܕܐܝܐ ܙܐ ܟܐ ܝܕܥܝ، ܐܝܢܐ ܡܢܝܢܐ ܪܒܐ ܙܥܘܪܐ ܝܠܗ، ܐܢܝ ܝܢܐ ܩܕ ܟܐ ܩܪܝ مثلا ܓܘ ܚܕ university ܒܩܪܝܐ ܝܢܐ، ܒܫܩܠܐ ܝܢܐ ܠܫܢܐ Germany، ܒܫܩܠܐ ܝܢܐ ܠܫܢܐ Spanish، ܒܫܩܠܐ ܝܢܐ ܠܫܢܐ ܦܪܢܣܝܐ، ܡܘܕܝ، ܡܘܕܝ. ܝܥܢܝ ܬܘܚܡܢܝ ܐܢܐ ܓܘ ܓܢܝ ܐܡܝܪܝ ܚܙܝ ܟܡܐ ܫܦܝܪܐ ܗܡܙܡܢ ܝܠܗ. ܐܚܢܢ ܚܕ ܐܢܫܐ ܝܕܥܝܐ ܡܢ ܓܘ ܡܬܐ ܫܩܘܠ ܡܝܠܝ ܟܣܠܟ ܩܕ ܠܐ ܚܝܫܝ ܠܡܕܪܣܐ، ܠܐ ܗܝܟ ܕܘܟܐ ܐܝ ܒܣܝܛܐ، ܒܣܝܛܐ، ܬܪܝ ܠܫܢ̈ܐ ܒܝܕܥܝܐ ܝܠܗ. ܟܡ ܣܡܣܡ. ܐܚܢܢ ܙܐ ܓܘ ܕܗܝ ܥܕܢܐ ܗܕܟܐ ܝܘܚ ܗܘܐ. ܠܒܠܝ ܒܐܬܝܐ ܝܠܗ ܩܕ ܟܕ ܒܝܬܝ ܡܢ ܩܕܡ ܡܕܪܣܐ ܫܘܪܝܐ ܗܘܐ، ܓܪܓܐ ܟܠܚ ܗܘܐ، ܐܝܬ ܚܕ ܡܢܝܗܝ ܟܐܙܠ ܗܘܐ ܠܕܗܘ ܥܠܘܠ، ܒܩܠܐ ܪܡܐ، ܐܝܬ ܗܘܐ ܚܕ ܙܡܪܬܐ ܕܬܢܚ anthem، ܝܢ ܙܡܪܬܐ ܕܐܘܡܬܐ، ܕܐܙܪܒܝܓܢ ܟܩܪܝ ܗܘܐ ܠܗ. ܐܢܐ ܚܕ ܬܪܝ ܓܪ̈ܓܐ ܠܒܠܝ ܒܐܬܝܐ ܝܠܗ، ܗܕܟܐ ܫܪܚ ܗܘܐ ܠܗ، ܬܢܚ ܗܘܐ: At belinde gezer milli ordusu, milli ordusunun yoktu korkusu. ܝܥܢܝ ܐܠܚܨܐ ܕܣܘܣܐ ܟܐ ܚܕܪܐ ܩܘܫܘܢܐ ܕܡܠܬ. ܩܘܫܘܢܐ ܕܡܠܬ ܠܝܬ ܙܕܘܥܬܐ ܓܘ ܥܝܢܘܗ. ܐܝܬ ܐܚܢܢ ܝܠ̈ܐ ܙܥܘܪ̈ܐ ܫܘܚܠܦܘܚ ܗܘܐ ܚܕܟܡܐ، ܝܥܢܝ ܠܐ ܐܚܢܢ، ܐܝܢܐ ܐܚܪܢܐ ܝܠ̈ܐ ܙܥܘܪ̈ܐ ܓܘ ܡܕܝܢܬܐ ܫܘܚܠܦܘܚ ܗܘܐ، ܬܢܝ ܗܘܐ ܠܗ: At belinde gezer alça oğrusu. ܝܥܢܝ ܐܠܚܨܐ ܕܣܘܣܐ ܟܐ ܚܕܪ ܓܢܒܐ ܕܗܠܘܨܐ. ܐܝܬ alça oğrusunun yoktu korkusu. ܝܥܢܝ ܗܘ ܓܢܒܐ ܕܗܠܘܨܐ ܡܢ ܗܝܟ ܐܢܫܐ ܠܐ ܙܕܥ. ܐܝܬ ܬܢܝ ܗܘܐ: Haydi yoldaş, koyma kala، ܝܥܢܝ ܩܘ ܐܚܘܢܝ ܗܘܪܐ ܥܒܘܕ، ܠܐ ܫܘܚܕܢ ܙܐ ܦܐܫ ܥܠ ܐܝܠܢܐ. ܐܢܐ ܠܒܠܝ ܒܐܬܝܐ ܝܠܗ ܩܕ ܫܘܕܪܢ. ܡܢ ܒܬܪ ܗܕܐ، ܐܝܟ ܕܐܡܝܪܝ، ܓܘ ܫܢܬܐ ܕ1946 ܪܘܣܢܝܐ ܦܠܝܛ ܠܗܘܢ، ܚܝܠܐ ܝܗܒܠ ܠܗܘܢ ܩܐ ܕܐܗܐ party ܫܩܝܠܐ ܠܗ. ܐܝܢܐ ܡܠܟܐ ܟܡܐ ܕܐܡܝܪܗ ܩܕ ܒܠܫܐ ܠܐ ܗܘܐ، ܩܕ ܗܘ ܥܕܢܐ ܡܠܟܐ ܗܠܒܬ ܓܝܠܐ ܝܗܘܐ، ܟܡܐ ܕܠܐ ܗܘܐ ܒܘܫ ܨܦܝܝ ܝܠܗ، ܐܝܢܐ ܠܐ ܓܪܫ ܠܗܘܢ، ܐܝܕܐ ܡܓܒܘܪ ܒܝܠܗ ܩܘܫܘܢ ܡܘܝܐ ܠܗ ܠܐܙܪܒܝܓܢ. ܐܗܐ ܩܘܫܘܢ ܗܝܟ ܕܘܟܐ ܩܕܡܝܬܐ ܠܐ ܝܗܘܐ ܒܟܠܝܐ. ܐܢܐ ܡܘ ܒܟܠܝ ܗܘܐ ܡܣܟܢ̈ܐ ܐܢܝ ܕܝܡܘܩܪܛܝ ܐܝܬ ܗܘܐ ܠܗܘܢ ܚܕܟܡܐ ܬܘܦܢܓ̈ܐ، ܐܢܝ ܬܢܟ̈ܐ ܗܘܐ، ܬܘܦܢܓ̈ܐ ܗܘܐ، ܐܝܪܘܦܠܢ̈ܐ ܗܘܐ، ܡܘܕܝ، ܡܘܕܝ. ܚܝܐ ܗܘܐ، ܒܪܚܫܐ ܗܘܐ. ܐܝܬ ܐܬܐ ܠܗܘܢ ܠܐܘܪܡܝ، ܩܕ ܡܛܐ ܠܗܘܢ ܠܐܘܪܡܝ، ܗܝ ܥܕܢܐ ܐܢܐ ܠܒܠܝ ܒܐܬܝܐ ܝܠܗ ܐܚܢܢ ܟܐ ܚܝܚ ܗܘܐ ܓܘ ܟܪܡܢ̈ܐ، ܣܒܒ ܐܪܙܒܢ̈ܐ ܕܡܕܝܢܬܐ ܕܐܘܪܡܝ ܐܝܬ ܗܘܐ ܡܬܘ̈ܬܐ ܕܐܬܘܪ̈ܝܐ. ܠܐ ܐܢܝ ܡܬܘ̈ܬܐ ܩܕ ܐܕܝܐ ܒܚܙܝܐ ܝܘܚ ܐܚܢܢ، ܦܝܫܢܐ ܬܠܬܐ ܐܪܒܥܐ ܓܢܬ̈ܐ ܓܘܗ ܒܚܝܐ ܡܘܕܝ، ܐܝܢܐ ܗܝ ܥܕܢܐ ܡܠܝܐ ܝܗܘܐ ܡܬܘ̈ܬܐ. ܐܝܬ ܣܗܡܐ ܙܘܕܐ ܕܝܗ، ܐܢܝ ܒܢܝ̈ ܐܘܪܡܝ، ܝܥܢܝ ܓܘ ܡܕܝܢܬܐ ܕܐܘܪܡܝ، ܗܝ ܥܕܢܐ ܒܪܚܫܐ ܗܘܐ ܥܠ ܟܪܡܢ̈ܐ، ܣܒܒ ܐܝܬ ܗܘܐ ܠܗܘܢ ܬܡܐ ܐܪܙܒܢ̈ܐ ܕܝܗ، ܐܝܬ ܗܘܐ ܟܪܡܐ. ܟܐ ܡܟܣܚܝ ܗܘܘ ܠܗ، ܟܐ، ܠܐ ܒܝܕܥܝܐ، ܚܡܘ ܟܐ ܐܟܠܝ ܗܘܘ، ܡܫܬܝ ܗܘܘ ܠܗ ܡܝ̈ܐ، ܟܠ ܡܢܕܝ ܐܝܬ ܗܘܐ ܠܗ. ܐܝܢܐ ܩܝܛܐ ܟܐ ܐܙܠܚ ܗܘܐ ܬܡܐ ܣܒܒ ܥܢܒ̈ܐ ܟܐ ܝܗܒܝ ܗܘܘ، ܐܢ ܥܢܒ̈ܐ ܓܪܓ ܟܐ ܐܙܠܚ ܗܘܐ ܓܒܚ ܗܘܐ ܠܗܘܢ. ܢܛܪܚ ܗܘܐ ܠܗܘܢ، ܓܒܚ ܗܘܐ ܠܗܘܢ. ܩܐ ܒܘܬ ܗܕܐ ܪܒܐ ܕܟܪܐ ܠܒܠܝ ܒܐܬܝܐ ܝܠܗ ܡܢ ܕܐܢܝ، ܚܬܐ ܚܕ ܡܢܕܝ ܬܢܚ، ܐܚܢܢ ܟܪܡܐ ܕܝܢ ܝܗܘܐ ܓܘ ܚܕ ܡܬܐ ܒܫܡܐ ܕܩܙܠܫܘܩ. ܩܙܠܫܘܩ ܟܠ ܓܢܗ ܠܐ ܒܝܕܥܝܐ 12 ܒܬ̈ܐ ܝܗܘܐ ܐܬܘܪ̈ܝܐ، ܝܥܢܝ ܐܘܦ ܚܕ ܡܫܠܡܢܐ ܓܘܗ ܠܝܬ ܗܘܐ، ܐܘܦ ܚܕ. ܐܝܢܐ ܐܢܝ ܐܝܬܢ ܙܥܘܪ̈ܐ ܝܘܚ ܗܘܐ ܐܚܢܢ، ܓܘ ܫܢ̈ܐ ܕ11، ܗܠܐ ܩܘܫܘܢܐ ܕܪܘܣܝܐ ܓܘ ܐܘܪܡܝ ܝܗܘܐ، ܒܒܝ ܢܓܪ ܝܗܘܐ. ܫܬܪܣ ܗܘܐ ܡܝܙܐ، ܟܘܪܣܝܐ ܘܗܕܟܐ ܡܢܕܝܢ̈ܐ ܐܝܬܐ، ܩܐ ܕܝܢ ܬܘܪܨ ܗܘܐ ܬܘܦܢܓܐ ܒܩܝܣܐ. ܐܚܢܢ ܐܢ ܩܝܣܐ ܬܘܦܢܓܐ ܟܐ ܐܣܪܚ ܗܘܐ ܠܗܘܢ، ܟܐ ܕܪܚ ܗܘܐ ܠܗܘܢ ܥܠ ܩܕܠܢ، ܓܘ ܥܠܘܝܐ ܕܐܘܪܡܝ ܒܪܚܫܐ ܒܐܬܝܐ ܐܝܬܐ، ܟܡܐ ܒܣܡܚ ܗܘܐ ܥܕܢܐ ܕܚܙܚ ܗܘܐ ܚܕ ܟܘܫܘܢܝܐ ܬܡܐ ܐܝܕܐ ܡܪܡܚ ܗܘܐ ܠܗ ܥܠ ܟܣܢ ܟܐ ܟܘܫܘܢܝܐ. ܐܝܬܐ ܐܢܐ ܥܕܢܐ ܕܚܫ ܠܝ ܠܡܬܐ ܘܗܝ ܫܢܬܐ ܕ46، ܐܝܡܢ ܕܚܫ ܠܝ ܠܡܬܐ، ܬܡܐ ܚܕ ܡܢܝܢܐ ܓܘܪܐ ܡܢ ܕܐܢܝ ܬܚܬ̈ܐ، ܬܘܦܢܓܐ ܒܬܚܬܐ ܠܒܠܐ ܠܝ ܬܡܐ. ܐܚܪܢܐ ܐܢܐ ܗܘܐ ܠܝ ܬܓܒܪܢܐ ܕܟܘܫܘܢ، ܗܘܐ ܠܝ ܚܕ 10، 12 ܓܢܬ̈ܐ ܝܠܕ̈ܐ ܕܡܬܐ، ܐܢܝ ܟܘܫܘܢܝ̈ܐ ܕܝܗܘܐ ܟܫܠܚ ܗܘܐ ܬܡܐ، ܡܘܟܘܕܚ ܗܘܐ ܒܕܐܢܝ ܬܘܦܢܓܐ، ܪܒܐ ܒܬ ܡܒܣܡܬ. ܟܠܚ ܗܘܐ ܦܝܦܠܓܐ ܕܐܘܪܚܐ، ܓܘ ܕܗܝ ܥܕܢܐ ܙܐ ܠܝܬ ܗܘܐ ܐܘܪܚܐ ܪܒܐ ܚܫܬܐ ܐܬܝܬܐ ܒܝܗ. ܐܝܢܐ ܗܪ ܒܚܙܚ ܗܘܐ ܐܬܘܡܒܝܠ ܒܝܠܗ ܒܐܬܝܐ، ܚܕ truck ܒܝܠܗ ܒܐܬܝܐ، ܟܠܚ ܗܘܐ ܦܝܦܠܓܐ ܕܐܘܪܚܐ، ܬܘܦܢܓܐ ܕܒܩܚ ܗܘܐ ܠܗ ܠܓܒܐ ܕܗܘ ܛܪܝܢܐ، ܡܟܠܝ ܗܘܐ ܠܗ ܐܢܝ ܙܐ، ܡܘ ܒܥܝܐ ܝܬܘܢ؟ ܫܬܢܚ ܗܘܐ ܛܝܪܐ ܕܪܝܙܢ، ܪܝܙܢ ܐܢܝ ܡܢܕܝ ܟܟܫܬܐ ܬܪܨܬܐ. ܐܘܢ ܙܐ ܐܚܪܢܐ ܐܢܝ ܛܝܪ̈ܐ ܥܕܢܐ ܕܦܩܝ ܗܘܘ ܝܢ ܡܘܕܝ ܥܒܕܝ ܗܘܘ، ܟܪܦܝ ܗܘܘ ܠܗܘܢ ܓܘܝܗܝ ܐܚܪܢܐ. ܦܠܛܘ ܟܒܠ ܗܘܐ ܠܗܘܢ ܩܐ ܕܝܢ، ܐܚܢܢ ܟܙܚ ܗܘܐ ܟܬܚ ܗܘܐ ܐܢܝ ܟܘܕܚ ܗܘܐ ܠܗܘܢ ܙܘܠܠ̈ܐ، ܐܝܬܐ ܫܬܪܨܚ ܗܘܐ ܩܫܬܐ، ܐܝܬܐ ܒܩܫܬܐ ܟܙܚ ܗܘܐ ܚܕܟܡܐ ܓܗ̈ܐ ܦܠܫܐ، ܚܕܟܡܐ ܓܗ̈ܐ ܐܙܚ ܗܘܐ ܥܠ ܡܚܝܬܐ ܕܣܦܪ̈ܐ ܘܗܕܟܐ ܡܢܕܝܢ̈ܐ. ܐܝܬܐ ܓܘ ܕܗܝ ܥܕܢܐ ܩܕ ܟܘܫܘܢ ܕܡܠܟܐ ܗܠܐ ܠܐ ܝܗܘܐ ܥܒܪܬܐ ܓܘ ܐܘܪܡܝ، ܬܠܬܐ ܝܘܡܢ̈ܐ ܓܪܫܐ ܗܠ ܡܢ ܚܘܝܬܐ ܝܠܗܘܢ ܡܛܝ ܠܗܘܢ ܥܠ ܐܘܪܡܝ. ܐܝܢܐ ܚܕ ܡܢܝܢܐ ܪܒܐ ܓܘܪܐ ܡܢ ܒܢܝ̈ ܐܘܪܡܝ، ܡܫܠܡܢ̈ܐ ܕܐܘܪܡܝ، ܗܢܐ ܠܐ ܡܛܝܐ ܩܡܘ ܕܫܡܢܝܬܐ ܐܝܬ ܗܘܐ ܠܗܘܢ ܡܢܗ، ܣܒܒ ܐܢܐ ܒܚܫܒܢ ܥܠܬܐ ܠܝܬ ܗܘܐ ܠܗ، ܫܒܘܩ ܡܢ ܕܐܗܐ ܕܩܕ ܝܗܘܘ ܐܢܝ ܚܘܫܐ ܠܗ ܒܬܡܐ ܡܢ ܪܘܣܢܝܐ، ܪܘܣܢܝܐ ܟܪܣܛܝܢܐ ܗܘܘ ܘܐܚܢܢ ܙܐ ܟܪܣܛܝܢܐ ܝܘܚ. ܗܠܒܬ ܐܦܢ ܕܗܝ ܥܕܢܐ ܐܢܝ ܟܪܣܛܝܢܘܬܐ ܒܕܗܘ ܡܥܢܝܐ ܪܘܣܝܐ ܠܐ ܝܗܘܐ ܕܗܘܐ، ܐܝܢܐ ܚܘܒ ܐܚܪܢܐ ܟܬܚ ܗܘܐ ܠܗܘܢ ܚܕ ܡܠܬ ܡܣܒܝܬܐ. ܩܐ ܒܘܬ ܗܕܐ ܐܢܝ ܣܢܝܬܐ ܡܘܝܐ ܠܗܘܢ ܥܠܢ، ܓܘ ܕܐܢܝ ܬܠܬܐ ܝܘܡܢ̈ܐ ܕܩܕ ܡܠܟܐ ܟܘܫܘܢ ܥܒܪܐ ܓܘ ܐܘܪܡܝ، ܬܠܬܐ ܝܘܡܢ̈ܐ ܗܘܐ ܠܗܘܢ ܩܛܠܐ، ܗܘܐ ܠܗܘܢ ܣܠܒܐ، ܗܘܐ ܠܗܘܢ ܪܒܐ ܡܢܕܝܢ̈ܐ ܚܘܙܕܓܐ ܐܬܐ ܠܗܘܢ ܥܠ ܡܠܬܐ ܕܝܢ. ܩܕ ܚܕ ܡܢܝܗܝ ܗܘܩܝ ܠܝ ܒܙܘ ܝܗܘܐ ܪܦܐܝܠ ܚܢ، ܗܘ ܓܢܒܪܐ ܕܐܘܡܬܐ، ܕܐܟܝ ܐܬܐ ܠܗܘܢ ܣܒܐ ܐܢܫܐ ܓܘ ܣܬܘܐ ܦܘܠܛ ܠܗܘܢ ܡܢ ܓܘ ܒܝܬܐ ܒܦܝܓܡܐ ܕܝܗ، ܠܘܒܠ ܠܗܘܢ ܓܘ ܚܕ ܥܠܘܠܐ، ܓܘ ܚܕ ܒܚܟܐ، ܓܘ ܚܕ ܡܢ ܥܠܘܠܢ̈ܐ ܡܘܬܒ ܠܗܘܢ ܬܡܐ ܩܡ ܓܘܠܬ̈ܐ، ܩܛܠ ܠܗܘܢ ܒܟܠ ܐܚܘܠ. ܐܗܐ ܗܘܐ ܗܘ ܡܢܕܝ ܕܟܐ ܒܝܕܥܐ. ܐܝܢܐ ܒܥܝܢ ܬܢܚ ܩܕ ܐܚܢܢ ܐܦܢ ܕܗܘܝܬܐ ܝܠܗ ܩܕ ܚܕܟܡܐ ܚܘܙܕܓܐ ܒܕܐܗܐ ܦܨܠܐ، ܣܠܒܐ، ܝܢ ܚܕ ܩܛܠܐ ܕܚܕ ܡܢܝܢܐ، ܗܠܒܬ ܠܐ ܝܢܐ ܩܛܝܠܐ ܪܒܐ ܡܢܢ، ܐܝܢܐ ܡܢܕܪܫ، ܐܢ ܩܛܝܠܐ ܝܗܘܘ ܐܢܝ، ܐܢܫ̈ܐ ܪܒܐ ܚܫܝܚ̈ܐ ܗܘܘ ܓܘ ܡܠܬܐ. ܐܝܬ ܗܘܐ ܠܢ ܚܟܝܡ̈ܐ، ܐܝܬ ܗܘܐ ܠܢ dentist، ܐܝܬ ܗܘܐ ܠܢ ܬܓܝܪ̈ܐ، ܐܝܬ ܗܘܐ ܠܢ ܪܒܐ ܡܢܕܝܢ̈ܐ ܐܚܪ̈ܢܐ. ܐܢܝ ܕܒܝܩܐ ܠܗܘܢ ܩܛܝܠܐ ܠܗܘܢ، ܡܬܘܬܢ ܐܝܟ ܕܐܡܪܝ ܩܐ ܕܝܘܟܘܢ ܣܠܝܒܐ ܠܗܘܢ. ܐܝܢܐ ܗܝ ܥܕܢܐ ܕܟܘܫܘܢ ܕܡܠܟܐ ܥܒܪܐ ܐܚܪܢܐ ܐܬܪܐ ܫܠܝܠܐ. ܚܕ ܛܘܦܣܐ ܐܢܐ ܝܗܒܢ ܩܕ ܡܘܓܘܪ ܗܘܝܬܐ ܗܘܐ ܡܢ ܩܕܡ ܥܒܪܬܐ ܕܟܘܫܘܢ، ܚܕ ܬܢܟ، ܗܠܐ ܟܘܫܘܢ ܠܐ ܝܠܗ ܟܡ ܐܬܝܬܐ ܫܘܠܛܐ ܥܠ ܐܘܪܡܝ. ܚܕ ܬܢܟ ܒܪܚܫܐ ܝܠܗ ܠܚܕܟܡܐ ܡܬܘܬ̈ܐ، ܚܕ ܡܢ ܡܬܘܬ̈ܐ ܕܩܕ ܬܢܟ ܚܫܠܗ ܩܐ ܕܫܬܘܫܘ، ܝܗܘܐ ܟܪܒܫ. ܟܪܒܫ ܝܗܘܐ 1 ܡܝܠ، ܝܢ 1 ܡܝܠ ܦܠܓܐ ܪܚܩܐ ܡܢ ܡܕܝܢܬܐ. ܓܘ ܣܗܡܐ ܕܡܕܝܢܬܐ ܝܗܘܐ، ܟܪܒܫ ܠܐ ܚܫܒܢܝ ܗܘܐ ܠܗ ܐܝܟ ܡܬܐ، ܐܝܢܐ ܪܒܐ ܚܕ ܡܬܐ ܡܘܪܕܢܬܐ ܝܗܘܐ. ܬܢܟ ܐܬܐ ܠܗ ܥܒܪܐ ܓܘ ܕܗܝ ܡܬܐ، ܟܐ ܩܝܡܬܐ ܓܠܕܐ، ܗܠܐ ܗܝܟ ܡܢܕܝ ܐܢܫ̈ܐ ܬܙܐ ܩܝܡܐ ܡܢ ܫܢܬܐ ܒܐܟܠܐ ܛܥܡܬܐ، 21 ܐܢܫܐ، ܟܠܗ ܓܘܢܩ̈ܐ ܕܝܢ، ܡܘܬܐ ܠܗܘܢ ܩܡ ܚܕ ܓܘܝܕܐ، ܐܝܬܐ ܚܕ ܡܢ ܚܙܡܢ̈ܐ ܕܝܝ، ܩܕ ܗܬܡܢ ܒܬ ܗܘܝܬܘܢ ܫܡܘܥܐ ܒܫܡܐ ܕܗܢܪܝ ܟܐܪ، ܐܘܐ ܝܠܗ ܬܪܨܢܐ ܕܦܝܠܡܐ ܓܘ Hollywood. ܒܒܐ ܕܝܗ، ܐܘܐ ܩܝܡܐ ܩܕ ܕܘܪܡܫ ܬܪܘܨܐ ܝܠܗ ܓܘܒܬܐ ܠܚܡܐ ܫܘܠܐ، ܗܕܟܐ ܡܢܕܝ. ܝܡܗ ܟܡܐ ܕܐܡܝܪܬ ܗܘܐ ܝܠܐ ܠܐ ܦܠܘܛ ܐܕܝܐ. ܟܡ ܦܠܛܐ، ܬܘܝ ܛܥܡܬܐ ܚܘܠܐ ܠܐ ܫܡܝܥܐ ܠܗ. ܩܝܡܐ ܦܠܝܛܐ ܗܘܐ، ܕܘܪܡܫ ܒܐܝܕܗ ܒܐܟܠܐ، ܒܐܟܠܐ. ܐܢܝ ܛܪܝܢܐ ܬܢܟ ܚܙܝܘ ܗܘܐ. ܐܡܝܪܗ ܗܘܐ monsieur، ܐܬ ܙܐ ܬܐ. ܗܘ ܙܐ ܚܫ ܗܘܐ ܒܬܪ ܒܝܠܗܘܢ 22 ܓܢܬ̈ܐ. ܚܕ ܓܗܐ ܡܘܬܐ ܠܗܘܢ machine gun ܓܘܗ، ܟܠܗ ܩܛܝܠܐ ܝܠܗ. ܐܝܬܐ ܐܝܐ ܐܚܪܢܐ ܓܘ ܪܘܙܢܡܐ ܕܐܡܪܝܟܐ، حتى ܝܡܐ ܕܝܘܫܝܥ ܩܕ ܒܪܢ، ܢܢܘܢܬܝ ܕܗܢܘܫ ܩܕ ܗܢܪܝ ܟܐܪ ܗܘܐ ܝܠܗ. ܐܝܢ ܫܟܠܗ ܓܪܝܫܘܢܐ ܡܘܓܘ ܪܫܐ ܕܒܪܘܢܗ ܡܘܪܡܬܘ ܠܗ ܓܘ ܚܒܩܘ. ܗܕܟܐ ܡܢܕܝܢ̈ܐ ܩܘܡ ܠܗܘܢ ܐܠܢ، ܐܝܢܐ ܒܟܠ ܕܐܢܝ ܚܕ ܛܒܬܐ ܪܒܐ ܓܘܪܬܐ ܥܒܝܕ ܠܗ ܦܠܫܐ ܩܐ ܕܝܢ. ܫܘܚܠܦܐ ܕܐܩܢܘܡܝܐ ܕܐܬܪܐ. ܫܘܚܠܦܐ ܕܦܪܝܫܐܝܬ ܐܩܢܘܡܝܐ ܕܒܢܝ̈ ܐܘܪܡܝ. ܐܝܟ ܕܐܡܝܪܝ ܒܢܝ̈ ܐܘܪܡܝ ܟܐ ܚܝܝ ܗܘܘ ܡܢ ܟܪܡܢ̈ܐ. ܐܝܢܐ ܠܐܟܐ ܓܘ ܫܢܬܐ ܕ41، ܐܡܪܝܟܝ̈ܐ ܓܘܪܒ ܠܗܘܢ ܩܕ ܫܕܪܝ ܗܘܘ ܡܐܟܘܠܬܐ، ܓܘܠ̈ܐ، ܠܒܝܫܬܐ، ܠܐ ܒܝܕܥܝܐ ܗܕܟܐ ܡܢܕܝܢ̈ܐ، ܚܕܟܡܐ ܓܗ̈ܐ ܩܘܫܘܢ، ܐܣܒܒ ܕܩܘܫܘܢ ܩܐ ܪܘܣܢܝܐ، ܐܝܢܐ ܐܢܝ ܐܘܪܚܐ ܠܝܬ ܗܘܐ ܠܗܘܢ. ܡܢ ܝܡܬ̈ܐ، Germany ܕܒܝܩܬܐ ܝܗܘܐ ܟܠܗ ܝܡܬ̈ܐ، ܡܢ 100 ܓܡܝ̈ܐ 10 ܙܐ ܠܐ ܝܗܘܐ ܒܪܚܫܐ ܡܛܝܐ ܥܠ ܪܘܣܝܐ. ܟܠܗ ܡܦܩܘܝܐ ܝܗܘܐ. ܚܪܬܐ ܐܬܐ ܠܗܘܢ ܐܢܝ ܡܘ ܥܒܕ ܠܗܘܢ؟ ܐܬܐ ܠܗܘܢ ܡܘܝܐ ܠܗܘܢ ܚܕ ܐܘܪܚܐ ܦܬܚ ܠܗܘܢ ܡܢ ܬܝܡܢܐ ܕܐܬܪܐ، ܡܢ ܚܕ ܒܢܕܪ ܝܠܗ ܬܡܐ ܒܫܡܐ ܕܚܘܪܡܫܗܪ، ܚܕ ܐܚܪܬܐ ܐܝܬ ܒܘܫܗܪ ܟܣܗ، ܩܘܫܘܢ ܕܐܡܪܝܟܝ̈ܐ، ܝܢ ܬܓܪ̈ܐ ܕܐܡܪܝܟܝ̈ܐ، ܟܐ ܡܝܬܝ ܗܘܘ ܓܡܝ̈ܐ، ܡܨܠܝ ܗܘܘ ܠܗܘܢ ܓܘ ܕܗܝ ܕܘܟܐ، ܣܦܩܝ ܗܘܘ ܠܗܘܢ، ܡܬܝ ܗܘܘ ܠܗܘܢ ܠܐܪܥܐ. ܚܕ ܣܗܡܐ ܓܘܪܐ ܕܐܢܝ ܝܗܘܐ ܬܪܟܐ. ܬܪܟܐ ܪܒܐ ܓܘܪܐ، ܠܒܠܝ ܒܐܬܝܐ ܝܠܗ، diesel ܒܐܩ ܝܗܘܐ، ܣܗܡܐ ܙܘܕܐ ܕܝܗ، ܚܕܟܡܐ ܓܗ̈ܐ International ܐܝܬ ܗܘܐ ܚܕ ܐܘܬܘܡܘܒܝܠ ܐܚܪܬܐ. ܐܢܝ ܡܘܝܐ ܠܗܘܢ ܡܘܬܐ ܠܗܘܢ ܬܡܐ ܩܕ ܐܢܝ ܐܣܒܒ ܡܢ ܕܐܢܝ ܬܢܚ ܡܝܢܐ ܓܘ، ܩܕ ܗܘܩܝ ܠܝ ܒܘܬ ܕܝܗ ܒܚܘܪܡܫܗܪ ܝܢ ܒܘܫܗܪ، ܕܐܟܝ ܡܣܩܝ ܠܗܘܢ ܠܥܠ ܒܚܕ 1200، 1300 ܟܝܠܘܡܬܪ ܝܘܪܟܐ، ܕܐܟܝ ܡܡܛܝ ܠܗܘܢ ܥܠ ܪܘܣܝܐ. ܣܒܒ ܓܘ ܕܗܝ ܥܕܢܐ ܐܝܪܢ ܠܝܬ ܗܘܐ ܠܗ ܫܘܦܝܪ̈ܐ، ܠܝܬ ܗܘܐ ܠܗ transportation، ܠܝܬ ܗܘܐ ܠܗ ܗܝܟ ܡܢܕܝ. ܐܝܬ ܗܘܐ ܚܕ، ܒܠܟܐ ܐܝܬ ܗܘܐ ܐܝܢܐ ܚܕ ܡܢܕܝ ܙܥܘܪܐ ܗܘܐ، ܠܐ ܝܗܘܐ ܡܠܝܢܬܐ ܩܐ ܡܡܛܝܬܐ ܕܗܘ ܚܝܠܐ. ܐܝܢܐ ܡܘ ܥܒܕ ܠܗܘܢ ܐܢܝ؟ ܚܒܪܐ ܦܠܝܛ ܠܗ ܓܘ ܐܘܪܡܝ ܩܕ ܝܠܐ ܗܘܝܢܐ ܐܡܪܝܟܝ̈ܐ ܡܘܝܐ ܐܘܬܘܡܘܒܝܠ̈ܐ ܦܝܫܢܐ ܬܡܐ، ܠܐ ܝܢܐ ܒܝܕܥܝܐ ܡܘ ܓܘܪ ܛܪܐ ܠܗܘܢ. ܩܝܡ ܠܗܘܢ ܚܕ ܡܢܝܢܐ ܕܝܗܝ ܚܫ ܠܗܘܢ ܠܕܗܝ ܕܘܟܐ، ܠܬܝܡܢܐ ܕܐܬܪܐ. ܐܢܝ ܡܘܠܦܐ ܠܗܘܢ ܒܚܕ ܡܬܚܐ ܪܒܐ ܟܪܝܐ، ܡܠܘܦܐ ܝܗܘܐ، ܒܝܡܕܐ 25 ܝܘܡܢ̈ܐ. ܚܪܬܐ ܐܘܬܘܡܘܒܝܠ ܝܗܒܐ ܗܘܐ ܩܬܗ، ܛܥܢܐ ܡܠܝܐ ܗܘܐ، ܐܡܪܐ ܗܘܐ ܠܐ ܒܠܗ. ܐܘܪ̈ܚܬܐ ܙܥܘܪ̈ܐ ܗܘܘ، ܐܝܢܐ ܓܘܪܘܣܐ ܠܗܘܢ ܐܘܪ̈ܚܬܐ. ܚܕ ܒܚܕ ܐܗܐ ܓܘܓܐ، ܐܗܐ هجوم ܠܓܒܐ ܕܐܗܐ ܩܢܝܬܐ، ܐܬܐ ܠܗ ܓܘ ܐܘܪܡܝ. ܘܚܕܟܡܐ ܓܗ̈ܐ ܗܠܒܬ ܡܕܝܢܬ̈ܐ ܐܚܪ̈ܢܐ ܕܐܟܝ ܬܘܪܘܙ، ܐܝܟ ܟܪܡܢܫܐ، ܗܡܕܢ، ܐܢܝ ܙܐ ܚܒܝܛ ܠܗܘܢ ܓܘܗ. ܗܘܐ ܠܗܘܢ ܒܛܪܝܐ ܐܢܝ ܐܬܘܡܒܝܠ̈ܐ، ܐܢܝ ܬܪ̈ܟܐ. ܐܝܬ ܐܢܝ ܒܝܕܥܝܬܘܢ ܠܐܟܐ ܓܘ ܐܡܪܝܟܐ ܙܐ ܚܕ system ܝܠܗ، ܪܒܐ ܠܐ ܬܚܡܢܝ ܒܘܬ ܕܐܝܐ ܩܕ ܙܘܙ̈ܐ ܚܪܓܝ ܥܠ repair ܘܬܐ ܥܠ ܒܝܕܥܝܐ ܡܘܕܝ. ܗܪ ܚܕ ܡܢܕܝ ܚܕܟܐ ܚܪܒ ܠܗ ܒܪܦܝ ܠܗ ܚܕ ܐܚܪܬܐ ܒܫܩܠܝ. ܩܐ ܒܘܬ ܗܕܐ ܐܬܘܡܒܝܠ̈ܐ ܙܐ ܐܢܝ ܗܪ ܗܕܐ ܒܥܐ ܠܗܘܢ ܩܕ ܟܠ ܚܕ ܙܘܕܐ ܠܗܘܢ ܩܐ ܕܐܢܝ ܛܪܝܢ ܓܢܗ. ܚܕ ܒܚܕ ܓܘ ܡܬܚܐ ܕ4، 5 ܫܢ̈ܐ ܒܘܠܒܨ ܠܗ ܟܠܗ ܐܘܪܡܝ. ܙܘܙ̈ܐ ܦܪܥܝ. ܣܒܒ ܙܘܙ̈ܐ ܒܐܬܝܐ ܡܢ ܬܡܐ ܚܝܠܐ. ܡܪ̈ܘܬܐ ܕܐܬܘܡܒܝܠ̈ܐ ܒܝܗ ܗܘܐ ܓܡܥ ܠܗܘܢ ܥܠ ܐܘܕܠܐ، ܚܕܟܡܐ ܡܢܝܗܝ ܙܝܪܢ ܟܐ ܗܘܐ، ܪܒܐ ܐܢܫ̈ܐ ܓܘܪ̈ܐ ܐܝܬ ܗܘܐ ܠܢ ܐܩܢܘܡܝܐ ܐܝܟ ܫܘܝܐ، ܟܐ ܩܪܚ ܗܘܐ ܠܗ ܫܘܝܐ ܫܡܘܠ ܝܘܣܦ ܙܕܐ، ܐܝܬ ܗܘܐ ܠܢ ܚܕ ܡܢܝܗܝ ܓܘ، ܠܐ ܒܚܠܛܐ ܓܘ ܟܪܡܢܫܐ ܗܘܐ، ܒܫܡܐ ܕܒܝܓܝܢܝ. ܐܕܝܐ ܩܡܘ ܒܝܓܝܢܝ ܡܘܬܒܐ؟ ܣܒܒ ܐܘ ܕܪܣ ܗܘܐ ܒܕܝ ܒܐܢܝ ܒܝܓܝܢܝ ܕܐܬܘܡܒܝܠ ܫܩܠ ܗܘܐ ܕܪܣ ܗܘܐ ܠܗܘܢ، ܟܐ ܙܒܢ ܗܘܐ ܠܗܘܢ. ܦܬܝܚ ܠܗܘܢ ܕܘܟܢ̈ܐ، ܦܬܝܚ ܠܗܘܢ ܐܬܘܡܒܝܠ̈ܐ، ܦܬܝܚ ܠܗܘܢ. ܚܪܬܐ ܚܕ ܐܢܫܐ ܐܚܪܢܐ ܐܬܐ ܠܗ ܓܘ ܕܐܗܐ ܫܘܠܐ ܕtransportation، ܗܪ ܚܒܪܐ ܕܫܪܝܟܐ ܕܫܡܘܠ ܝܘܣܦ ܙܕܐ ܗܘܐ، ܐܕܝܐ ܠܐܟܐ ܝܠܗ ܓܘ ܐܡܪܝܟܐ ܝܠܗ، ܒܫܡܐ ܕܠܘܬܪ ܐܠܚܣ. ܚܕ ܒܚܕ ܐܢܝ ܐܢܫ̈ܐ ܓܒܝ ܠܗܘܢ ܒܙܘܙ̈ܐ. ܐܕܝܐ ܡܥܢܝܐ ܡܘ ܗܘܐ ܝܠܗ؟ ܡܥܢܝܐ ܐܗܐ ܝܠܗ ܩܕ ܐܝܡܢ ܙܘܙ̈ܐ ܝܬܢ ܒܐܝܕܘܟ، ܝܠܘܟ ܐܬܢ ܐܚܪܢܐ ܠܐ ܝܬ ܣܢܝܩܐ ܐܙܠܝ ܦܠܚܝ، ܐܬܢ ܒܕܝܫܐ ܝܘܬ ܓܘ ܡܕܪܣ، ܡܡܠܘܝܐ ܝܘܬ ܓܘ ܡܕܪܣ. ܩܐ ܒܘܬ ܗܕܐ ܚܕ ܒܚܕ ܓܘ ܫܟܠܢ، ܓܘ ܫܢ̈ܐ ܕ50، ܫܘܪܝܐ ܕ50، 51، 52، 53، ܡܢܝܢܐ ܕܐܣܟܘܠܝ̈ܐ ܓܘ ܬܗܪܢ ܙܝܕ ܠܗ ܚܕ ܡܢܝܢܐ ܪܒܐ ܓܘܪܐ. ܒܝܠܗ ܠܢ ܪ̈ܒܝܐ، ܒܝܠܗ ܠܢ chemist، ܒܝܠܗ ܠܢ ܚܟܝܡ̈ܐ، ܒܝܠܗ ܠܢ engineer، ܒܝܠܗ ܠܢ ܪܒܐ ܡܢܕܝܢ̈ܐ. ܚܝܘܬܐ ܕܝܢ ܫܘܚܠܦ ܠܗ، ܡܢ ܕܗܝ ܐܟܪܘܬܐ ܫܘܚܠܦ ܠܗ ܥܠ ܚܝܘܬܐ ܐܩܢܘܡܝܬܐ. ܐܗܐ ܚܕ ܡܢܕܝ ܪܒܐ ܓܘܪܐ ܗܘܐ ܩܐ ܕܝܢ. ܚܪܬܐ ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܐܚܬܢ ܐܢܙܝܢܐ ܙܐ ܩܘܒܠܐ ܝܘܚ ܓܘܗ، ܐܝܢܐ ܥܘܙܘ ܐܗܐ ܨܦܝܘܬܐ ܦܝܫܠܗ ܥܒܝܕܬܐ ܩܐ ܕܝܢ، ܝܥܢܝ ܝܠ ܕܝܢ ܙܝܪܢ ܟܐ ܗܘܐ. ܠܐ ܝܗܘܐ ܩܕ ܐܡܪܝܟܐ ܚܘܫܒܝ ܬܗܘܐ ܡܢ ܥܝܢܢ ܓܢܝܒܢ، ܐܝܢܐ ܝܠ ܒܝܕܥܝܐ ܝܗܘܐ ܡܘ ܥܒܕܐ ܝܢܐ. ܚܕܟܐ ܦܝܫܐ ܟܠܗ ܐܘܪ̈ܚܬܐ ܒܢܝ ܗܘܐ ܡܢ ܫܘܦܝܪ̈ܐ ܕܐܬܘܪ̈ܝܐ. ܚܕܟܡܐ ܓܗ̈ܐ ܐܚܬܢ ܓܝܠܐ ܝܘܚ ܗܘܐ، ܚܬܪܚ ܗܘܐ ܒܝܗ، ܣܒܒ ܐܝܬ ܗܘܐ ܚܕܟܡܐ ܫܘܦܝܪ̈ܐ ܩܕ ܝܗܘܐ ܐܢܝ ܚܝܠܢ̈ܐ، boxers ܝܗܘܐ، box ܡܘܫܬܐ ܟܡܚܝ ܗܘܐ. ܐܝܬܐ ܒܬ ܐܙܠܝ ܗܘܐ ܓܘ ܚܕ ܕܘܟܐ ܪܒܐ ܪܚܩܐ، ܦܠܝܛܐ ܡܢ ܐܘܪܚܐ، ܬܡܐ ܐܢܝ ܡܫܠܡܢ̈ܐ، ܫܘܦܝܪ̈ܐ ܕܡܫܠܡܢ̈ܐ ܒܬ ܐܬܝ ܗܘܐ ܐܘܪܚܐ ܒܬ ܩܛܥܝ ܗܘܐ ܠܗ ܩܕ ܡܘܕܝ ܥܒܕܝ، ܣܠܒܝ ܗܘܐ ܠܗܘܢ، ܫܩܠܝ ܗܘܐ ܡܢܝܗܝ ܚܕ ܡܢܕܝ. ܐܝܢܐ ܐܢܝ ܝܠ̈ܐ ܕܝܢ ܐܘܚܟܐ ܡܚܝܢ̈ܐ ܗܘܐ، ܩܕ ܐܚܪܢܐ ܢܝܚܐ ܢܝܚܐ ܚܕܟܡܐ ܡܢܝܗܝ ܫܡܐ ܡܘܫܟܚ ܠܗܘܢ، ܐܝܟ ܚܕ ܚܒܪܐ ܐܝܬ ܠܝ ܐܢܐ، ܚܒܪܐ ܥܙܝܙܐ ܪܒܐ ܩܘܪܒܐ، ܓܘ Los Angeles ܝܠܗ، ܫܡܗ ܝܠܗ ܝܘܪܐ ܒܝܬ ܡܠܟ، ܝܘܪܟܐ ܟܐ ܩܪܚ ܠܗ ܐܚܢܢ، ܒܚܫܒܢ ܗܝܓܗ ܗܘܡܙܡ ܠܝ ܚܕܟܡܐ ܒܘܬ ܕܝܗ. ܐܘܐ ܝܢ ܒܥܒܘܫ ܝܗܘܐ، ܝܢ ܕܥܬܐ ܝܗܘܐ، ܐܢܝ ܫܡܢ̈ܐ ܕܟܕ ܝܘܢ ܐܢܐ، ܐܘܫܥܢܐ ܝܗܘܐ، ܐܝܟܘܢ ܐܢܗܪ ܝܗܘܐ، ܐܢܝ ܒܬ ܡܪܐ ܫܡܐ ܝܗܘܐ ܓܘ ܟܠ ܕܝܢܐ، ܝܥܢܝ ܡܚܝ ܗܘܐ ܩܐ 100 ܓܢܬ̈ܐ ܠܐ ܕܥܪܝ ܗܘܘ ܒܬܪܝܗܝ. ܕܐܝܬ ܐܗܐ ܗܘܐ ܠܗ ܚܕ جرأة ܝܗܘܐ ܠܗ ܩܐ ܐܘܡܬܐ ܕܝܢ. ܡܢ ܒܬܪ ܗܕܐ، ܐܢܐ ܓܘ ܐܘܪܡܝ ܟܕ ܬܢܚ ܠܗ، ܐܝܡܢ ܕܡܠܟܘܬܐ ܐܬܐ ܠܗ، ܐܬܪܐ ܫܠܝ ܠܗ، ܐܢܐ ܫܘܪܐ ܠܝ ܒܩܪܝܐ ܠܫܢܐ ܕܝܢ ܓܘ ܥܘܡܪܐ ܕܟܬܘܠܝܟܐ. ܐܝܬ ܗܘܐ ܠܗ مدرسة ܬܡܐ. ܐܢܐ ܠܐ ܝܠܗ ܠܒܠܝ ܫܡܐ ܕܡܩܪܝܢܢ ܡܘ ܝܗܘܐ، ܐܝܢܐ ܒܚܫܒܢ ܠܐ ܝܘܢ ܒܚܠܛܐ ܐܢ ܬܢܢ ܫܡܗ ܝܗܘܐ ܟܘܪܘܫ ܒܢܝܡܝܢ ܩܕ ܝܠܗ ܟܬܝܒܐ ܐܫܬܐ ܕܐܢܝ ܟܬܒ̈ܐ ܒܘܬ ܠܫܢܐ، ܡܩܪܝܬܐ ܕܠܫܢܐ، ܐܘܢ ܝܗܘܐ ܡܩܪܘܝܐ. ܐܚܪܢܐ ܚܕܟܐ ܝܠܦ ܠܢ ܬܡܐ، ܡܢ ܒܬܪ ܗܕܐ ܓܘܪܘܣ ܠܢ، ܗܘܐ ܠܢ 15، 16 ܫܢ̈ܐ، ܚܫ ܠܢ ܓܘ ܚܕܐ ܕܣܬܐ ܐܝܬ ܗܘܐ ܠܢ ܓܘ ܐܘܪܡܝ، ܪܒܐ ܡܪܐ ܕܫܡܐ، ܩܕܡܬܐ ܦܝܫܐ ܗܘܐ ܩܪܝܬܐ ܕܣܬܐ ܕܟܠܫ. ܣܒܒ ܐܝܬ ܐܡܪܝܟܝ̈ܐ ܗܘܘ، ܐܝܬ ܕܐܢܝ ܥܘܡܪ̈ܢܐ ܕܐܡܪܝܟܝ̈ܐ ܗܘܘ. ܐܚܪܢܐ ܐܢܝ ܚܒܪ̈ܢܐ ܕܠܫܢܐ ܬܘܪܟܝ ܫܘܠܫ ܡܦܠܚܚ ܗܘܐ، ܝܥܢܝ ܫܘܬܦܘܬܐ ܕܚܒܛܢ̈ܐ. ܐܝܢܐ ܚܪܬܐ ܫܡܗ ܐܚܢܢ ܥܕܢܐ ܕܝܬܒ ܠܢ ܓܘܪܘܣ ܠܢ ܓܘܗ، ܫܡܗ ܥܒܝܕ ܠܢ ܫܘܬܦܘܬܐ ܕܥܠܝܡ̈ܐ، ܥܠܝܡ̈ܬܐ ܕܐܬܘܪ̈ܝܐ ܕܐܘܪܡܝ. ܟܐ ܐܙܠܚ ܗܘܐ ܓܘ ܥܘܡܪܐ ܕܦܪܘܣܒܘܬܪ̈ܝܐ، ܓܡܥܝܬ̈ܐ ܕܝܢ ܟܐ ܥܒܕܚ ܗܘܐ ܠܗܘܢ ܬܡܐ. ܓܘܝܗܝ ܒܠܟܐ ܬܢܢ ܙܘܕܐ ܡܢ 150 ܓܢܬ̈ܐ، ܝܠ̈ܐ ܒܢܬ̈ܐ، ܗܕܡ̈ܐ ܗܘܘ ܓܘ ܕܐܗܐ ܫܘܬܦܘܬܐ. ܚܕ ܣܗܡܐ ܪܒܐ ܙܥܘܪܐ ܕܝܗ ܦܪܘܣܒܘܬܪ̈ܝܐ ܝܗܘܘ، ܐܝܢܐ ܐܢܝ ܐܚܪ̈ܢܐ ܝܗܘܘ ܡܢ ܥܕܬܐ ܕܡܕܢܚܐ، ܚܕ ܡܢ ܟܬܘܠܝܟܐ، ܡܢ ܐܚܘܢܘ̈ܬܐ، ܡܢ ܠܡܕܝ ܦܢܛܩܘܣܛܝ̈ܐ. ܐܝܢܐ ܗܝܟ ܠܝܬ ܗܘܐ ܓܘ ܕܝܢ ܚܕ ܪܘܚܐ ܕܡܚܒܬܐ ܕܐܢܚ ܕܥܕܬܐ ܕܓܢܘܟ ܘܣܢܝܬܐ ܕܥܕܬܐ ܕܐܚܪ̈ܢܐ، ܠܝܬ ܗܘܐ ܗܕܟܐ ܡܢܕܝ. ܒܠܝ ܒܐܬܝܐ ܝܠܗ ܩܕ ܐܚܢܢ ܟܐ ܐܙܠܚ ܗܘܐ ܩܐ ܝܘܡܢ̈ܐ ܕܥܐܕܐ، ܝܥܢܝ ܝܘܡܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ، ܝܥܢܝ ܝܘܡܐ ܕܩܝܡܬܗ. ܐܢܫ̈ܐ ܟܐ ܝܬܒܝ ܗܘܘ ܓܘ ܒܝܬܐ، ܠܐ ܦܠܛܝ ܗܘܘ ܡܢ ܒܝܬܐ، مثلا، ܡܢܕܝ، ܐܘܪܡܝ ܥܒܝܕܐ ܗܘܐ ܐܪܒܥܐ ܣܗܡ̈ܐ. ܚܕ ܣܗܡܐ ܐܢܫ̈ܐ ܒܝܬܒܝ ܗܘܘ ܓܘ ܒܝܬܐ، ܐܢܝ ܣܗܡ̈ܐ ܐܚܪ̈ܢܐ ܒܬ ܐܬܝ ܗܘܘ ܩܐ ܣܚܒܪܬܐ ܕܝܗ، ܩܐ ܒܪܟܬܐ ܕܥܐܕܐ. ܚܪܬܐ ܠܕܗܘ ܝܘܡܐ ܐܚܪܢܐ ܐܢܝ ܒܩܝܡܝ ܗܘܘ ܒܬ ܐܙܠܝ ܗܘܘ ܚܕ ܕܘܟܐ ܐܚܪܬܐ، ܚܕ ܕܣܬܐ ܐܚܪܬܐ ܗܘܐ. ܓܘ ܕܗܝ ܥܕܢܐ ܐܚܢܢ ܝܠ̈ܐ ܓܝܪ̈ܐ ܝܘܚ ܗܘܐ، ܟܐ ܐܬܝ ܗܘܘ ܒܝܬܐ ܕܝܢ، ܚܕܟܐ ܦܝܫܐ ܬܢܚ ܗܘ ܒܝܬܐ ܐܚܪܝܐ ܝܗܘܐ ܠܓܒܐ ܕܫܪܒܫ. ܐܕܝܐ ܒܩܝܡܚ ܗܘܐ ܐܚܢܢ ܡܢ ܐܘܪܚܢ ܦܠܛܚ ܗܘܐ، ܟܘܬ ܝܠܗ ܐܬܝܐ، ܚܕ ܒܬܦܩ ܠܗ ܒܝܢ، ܒܬ ܐܙܠܚ ܗܘܐ ܓܘ ܕܐܗܐ ܒܝܬܐ، ܓܘ ܕܐܘܐ ܒܝܬܐ، ܓܘ ܕܐܘܐ ܒܝܬܐ، ܐܝܢܐ ܡܢ ܒܬܪ ܗܕܐ ܩܘܪܒܐ ܕܟܘܬܪܐ ܟܐ ܗܘܝܐ ܗܘܐ، ܟܐ ܐܙܠܚ ܗܘܐ ܡܛܚ ܗܘܐ ܗܠ ܥܘܡܪܐ ܕܟܬܘܠܝܟܐ. ܬܡܐ ܐܝܬ ܗܘܐ ܠܢ ܚܕ ܐܦܣܩܘܦܐ، ܐܠܗܐ ܡܢܚ ܠܗ، ܒܫܡܐ ܕܡܪ ܙܝܥܐ ܕܫܬܘ، ܐܗܐ ܓܘ ܕܗܘ ܦܠܫܐ، ܓܘ ܕܗܘ ܩܛܠܐ، ܓܘ ܕܗܘ ܦܘܢܝܐ ܕܩܕ ܐܢ ܬܠܬܐ ܝܘܡܢ̈ܐ ܝܠܗ ܗܝܘܪܐ ܩܐ ܒܢܝ̈ ܡܠܬܢ، ܠܒܠܝ ܒܐܬܝܐ ܝܠܗ ܗܘܐ ܡܛܪܢܐ، ܬܠܓܐ ܦܫܝܪܐ، ܛܝܢܐ، ܐܗܐ ܕܫܬܐ ܫܘ ܟܐ ܡܚܝ ܗܘܐ ܠܗ ܠܥܠ، ܝܠ̈ܐ ܕܝܢ ܓܘ ܕܐܢ ܒܝܬܐ ܕܩܕ ܝܗܘܐ ܥܒܝܪܐ ܬܡܐ، ܬܘܦܢܓܐ ܫܘܠܒܝܐ ܫܩܠ ܗܘܐ ܠܗܘܢ ܥܠ ܪܘܫܢ ܓܢܗ، ܟܐ ܠܒܠ ܗܘܐ، ܟܐ ܝܗܒܠ ܗܘܐ ܠܗܘܢ ܩܐ ܩܘܫ، ܩܐ ܦܘܠܝܣ. ܐܝܬ ܐܚܪܢܐ ܚܕ ܐܢܫܐ ܪܒܐ ܝܠܝܦܐ ܗܘܐ، ܪܒܐ ܚܘܫ ܝܗܘܐ ܡܢ ܝܠ̈ܐ ܓܝܠܐ ܐܪܙܒܢܗ ܐܒܝ، ܐܚܢܢ ܟܐ ܐܙܠܚ ܗܘܐ ܚܕܟܡܐ ܓܗ̈ܐ ܟܣܠܗ ܬܡܐ، ܥܕܢܐ ܡܢܕܝ ܠܐ، ܚܕܟܡܐ ܓܗ̈ܐ حتما ܟܐ ܐܙܠܚ ܗܘܐ ܟܣܠܗ، ܩܐ ܩܘܪܒܐ ܕܟܘܬܪܐ، ܐܝܬ ܐܢܝ ܐܝܬ ܗܘܐ ܠܗܘܢ، ܐܢܝ ܒܠܝ ܒܐܬܝܐ ܝܠܗ ܐܝܬ ܗܘܐ ܠܗܘܢ ܚܕ ܚܡܪܐ، ܩܕ ܟܬܘܠܝܟܐ ܟܐ ܡܬܝ ܗܘܐ ܠܗ ܐܢܝ ܠܝܢܐ ܕܚܡܪܐ ܚܕ ܒܬܪ ܕܗܘ ܐܚܪܢܐ، ܐܢ ܩܕܡܝܐ ܦܬܚܝ ܗܘܘ ܐܠܢ ܐܚܪܝܐ ܗܠ ܠܐ ܝܢܐ ܦܬܝܚܐ، ܠܐ ܡܛܝ ܠܗ. ܐܝܬ ܚܕ ܚܘܡܪܐ ܟܐ ܗܘܐ ܪܒܐ ܪܒܐ ܒܣܝܡܐ ܘܣܡܘܩܐ، ܘܐܢܫܐ ܥܕܢܐ ܕܝܗܘܐ ܒܫܬܝܐ ܘܒܣܢ ܣܬܝܟܢܐ ܗܘܐ ܣܡܘܩܐ. ܐܝܬ ܟܐ ܚܙܚ ܗܘܐ ܬܡܐ، ܒܝܬܒܚ ܗܘܐ ܐܕܝܐ، ܒܒܐ ܣܝܕܢܐ ܕܗܘܐ ܩܠܐ، ܩܐ ܕܗܘ ܦܠܚܐ ܕܝܗ، ܩܐ ܝܠܐ ܡܝ ܚܕ ܚܘܡܪܐ. ܐܕܝܐ ܡܝܚ ܗܘܐ ܐܚܢܢ ܚܘܡܪܐ ܒܫܬܚ ܗܘܐ ܠܗ، ܬܝܒܚ ܗܠܐ ܦܘܫ ܪܝܟܐ، ܒܚܝܠܐ ܚܙܝܘܚ ܚܘܡܪܐ. ܐܢܫ̈ܐ ܟܐ ܬܢܝ ܗܘܘ، ܝܠܐ ܩܘܡܘܢ ܚܘܫܘܢ ܐܚܪܢܐ ܠܝܬܢ، ܦܪܝܩ ܠܗ. ܙܘܕܐ ܡܢ ܕܐܗܐ ܠܐ ܝܗܒܢܘܟܘܢ. ܐܝܬ ܚܕܟܡܐ ܓܗ̈ܐ ܟܐ ܦܠܛ ܗܘܐ ܠܢ ܐܠ ܛܘܪܐ. ܪܒܐ ܝܕܥܢ̈ܐ ܕܣܡܢ̈ܐ ܝܥܢܝ ܕܪ̈ܡܢܢܐ ܗܘܐ، ܪܒܐ ܟܐ ܝܕܥܝ ܗܘܘ ܒܘܬ ܕܐܢܝ ܓܠܠ̈ܐ ܩܕ ܓܘ ܛܘܪܐ ܦܪܝܫܐܝܬ ܩܕ ܝܢܐ ܓܪܘܣܐ، ܐܝܟ ܟܢܓܪܝ ܠܐ ܐܟܠܢ ܒܝܕܥܝܐ، ܝܡܘܫ̈ܐ ܘܗܕܟܐ ܡܢܕܝܢ̈ܐ ܣܬܪ̈ܐ ܫܘܠܐ. ܟܐ ܚܙܚ ܗܘܐ ܬܡܐ ܐܝܬ ܡܫܟܚ ܗܘܐ ܠܢ ܐܢܝ ܟܐ ܬܢܝ ܗܘܘ ܩܐ ܕܝܢ ܟܐ ܗܩܝ ܗܘܘ، ܚܕ ܪܒܝ ܗܘܐ ܐܝܬ ܡܓܕ ܓܘ ܥܠܡܐ ܕܟܝܢܐ، ܬܢܝ ܗܘܘ ܩܐ ܕܝܢ ܩܕ ܐܢܝ ܡܘ ܝܢܐ، مثلا، ܐܗܐ ܓܠܐ ܩܐ ܡܘܕܝ ܨܦܝܝ ܝܠܗ، ܐܘܐ ܩܐ ܡܘܕܝ ܨܦܝܝ ܝܠܗ. ܐܢܐ ܗܠܒܬ ܠܐ ܝܘܢ ܒܥܝܐ ܥܒܪܢ ܪܒܐ ܓܘ detail ܕܐܢܝ ܡܢܕܝܢ̈ܐ. ܐܝܢܐ ܒܥܝܢ ܬܢܢܘܟܘܢ ܩܕ ܗܝ ܫܘܬܦܘܬܐ، ܫܘܬܦܘܬܐ ܕܥܠܝܡ̈ܐ ܘܥܠܝܡ̈ܬܐ ܕܐܘܪܡܝ، ܐܝܬ ܗܘܐ ܠܗ ܚܕܟܡܐ ܕܝܠܝܬ̈ܐ ܪܒܐ ܨܦܝܝ. ܚܕ ܡܢܝܗܝ ܝܗܘܐ ܐܗܐ ܕܩܕ، ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܐܚܢܢ ܗܝܟ ܠܐ ܫܘܠܛܢܝܐ ܝܘܚ ܗܘܐ، ܠܐ ܥܕܬܢܝܐ ܝܘܚ ܗܘܐ. ܐܚܢܢ ܝܗܘܐ ܐܚܟܝ ܐܬܘܪ̈ܝܐ. ܡܢܕܝ ܕܬܪܝ ܐܗܐ ܗܘܐ ܩܕ ܟܠ ܚܕ ܗܕܡܐ ܕܐܬܝ ܗܘܐ ܥܒܪ ܗܘܐ ܓܘ ܫܘܬܦܘܬܐ، ܐܚܢܢ ܠܐ ܩܒܠܚ ܗܘܐ ܠܗ ܗܕܡܐ ܐܢ ܠܐ ܐܙܠ ܗܘܐ ܡܟܬܒ ܗܘܐ ܫܡܗ ܓܘ ܟܠܣܐ ܕܠܫܢܐ ܐܬܘܪܝܐ. ܩܐ ܒܘܬ ܗܕܟ ܚܕ 150 ܓܢܬ̈ܐ ܝܠ̈ܐ ܒܢܬ̈ܐ ܦܠܝܛ ܠܗܘܢ ܡܢ ܕܐܝܐ ܫܘܬܦܘܬܐ، ܩܕ ܐܢܝ ܒܓܢܣ ܠܫܢܐ ܕܝܢ ܒܝܕܥܝܐ ܗܘܘ. ܡܢ ܒܬܪ ܗܕܐ، ܚܕ ܡܢܕܝ ܐܚܪܢܐ ܩܕ ܪܒܐ ܐܢܢܩܝܐ ܝܗܘܐ ܩܐ ܕܝܢ، ܐܚܢܢ ܟܠ ܝܘܡܢ̈ܐ ܕܥܪܘܒܬܐ ܩܕ ܐܬܪܐ ܕܒܝܪܐ ܝܠܗ، ܝܘܡܢ̈ܐ ܕܥܪܘܒܬܐ ܟܐ ܗܘܝ ܗܘܐ ܠܢ ܓܡܥܬܐ ܬܡܐ. ܚܕ ܡܢ ܗܕܡ̈ܐ ܕܝܢ ܓܪܓ ܥܠ ܚܕ topic، ܥܠ ܚܕ ܩܨܬ، ܥܠ ܚܕ ܨܒܘܬܐ، ܦܪܫ ܗܘܐ ܠܗ، ܗܡܙܡ ܗܘܐ ܗܡܙܡܬܐ، ܝܥܢܝ ܒܝܗܒܐ ܚܕ جرأة ܩܬܝ ܩܕ ܝܣܩܝ ܥܠ ܒܝܡܐ. ܚܪܬܐ ܐܝܬ ܗܘܐ ܠܢ ܚܕ ܫܘܬܦܘܬܐ ܐܚܪܬܐ ܓܘ ܬܗܪܢ ܩܕ ܪܒܐ ܡܪܐ ܫܡܐ ܗܘܐ، ܗܪ ܐܕܝܐ ܙܐ ܫܡܗ ܦܝܫܐ ܝܠܗ ܐܝܟ ܚܕ، ܬܢܚ، ܐܝܟ ܚܕ ܬܓܐ ܥܠ ܩܨܬ ܕܡܠܬܐ ܕܝܢ، ܫܘܬܦܘܬܐ ܕܣܝܥܬܐ ܣܦܪܝܬܐ ܕܥܠܝܡ̈ܐ ܐܬܘܪ̈ܝܐ. ܐܗܐ ܣܗܡܐ ܙܘܕܐ ܕܗܕܡ̈ܐ ܕܝܗ ܝܗܘܘ ܩܪܝܢ̈ܐ، ܝܗܘܘ university ܦܪܘܩܐ، ܝܢ ܒܩܪܝܐ، ܘܟܐ ܒܨܡܢܝ ܗܘܘ ܟܬܒ̈ܐ، ܒܨܡܢܝ ܗܘܘ ܣܘܪ̈ܓܕܐ، ܒܨܡܢܝ ܗܘܘ ܪܒܐ ܡܢܕܝܢ̈ܐ. ܐܢܝ ܩܐ ܕܝܢ ܡܘܫܟܚܐ ܗܘܐ، ܐܬܝܐ ܗܘܐ ܟܣܠܢ ܫܢܬܐ ܚܕ ܓܗܐ، ܟܐ ܐܬܝ ܗܘܐ ܚܕ ܡܢ ܝܠ̈ܐ ܕܝܢ ܡܢ ܕܐܢܝ ܟܬܒ̈ܐ ܕܩܕ ܝܢܐ ܗܕܡ̈ܐ ܕܣܝܥܬܐ ܣܦܪܝܬܐ ܒܙܒܢܐ ܩܬܢ، ܝܢ ܒܘܨܡܢܐ ܝܢܐ، ܒܨܡܘܢܐ ܝܢܐ، ܒܝܗܒܐ ܝܢܐ ܩܬܢ، ܓܒܝ ܗܘܐ ܠܗܘܢ ܩܐ ܕܐܗܐ ܫܘܬܦܘܬܐ، ܡܦܠܚܚ ܗܘܐ ܠܗ ܐܚܢܢ ܩܪܚ. ܐܢܐ ܓܘ ܫܢܬܐ ܒܚܫܒܢ ܐܢ ܠܐ ܝܘܢ ܒܓܠܛܐ 18 ܫܢ̈ܐ ܝܢ ܗܘܐ ܝܢ ܒܠܟܐ 17، ܦܝܫܠܝ ܦܪܝܫܐ ܐܝܟ ܬܓܒܪܢܐ ܕܐܗܐ ܫܘܬܦܘܬܐ. ܩܐ ܬܪܝ ܫܢ̈ܐ ܦܝܫܠܝ، ܝܥܢܝ ܬܪܝ ܓܗ̈ܐ ܩܐ ܕܝܝ ܦܪܝܫ ܠܗܘܢ. ܐܝܬ ܚܕ ܡܢܕܝ ܩܕ ܐܝܬ ܗܘܐ ܠܐ ܩܕ ܢܝܚܐ ܒܝܠܦܐ ܝܘܚ ܗܘܐ ܐܚܢܢ ܒܕܗܝ ܡܪܕܘܬܐ، ܒܕܗܘ ܪܗܛܐ ܡܪܕܘܬܢܝܐ. ܐܢܐ ܓܘ ܠܫܢܐ ܕܦܪܣܝ ܗܘܐ ܠܝ ܪܒܐ ܚܝܠܢܐ. ܩܐ ܒܘܬ ܕܐܗܐ ܪܒܝܥܐ، ܪܒܝܥܐ ܠܐ ܝܗܘܐ ܚܕ ܡܕܪܣܐ، ܙܘܕܐ 10 ܡܕܪܣ̈ܐ ܐܝܬ ܗܘܐ، ܕ high school، ܡܕܪܣܐ ܒܨܥܝܐ. ܬܡܐ ܓܘ ܐܘܪܡܝ ܡܩܪܝ ܗܘܘ ܩܐ ܡܫܠܡܢ̈ܐ، ܩܐ ܬܘܪ̈ܟܝܐ، ܩܐ ܦܪ̈ܣܝܐ، ܩܐ ܐܬܘܪ̈ܝܐ، ܩܐ ܐܪ̈ܡܢܝܐ، ܩܐ ܟܠܝܗܝ. ܐܝܬ ܐܢܝ ܟܬܝܒܝܬ̈ܐ ܕܝܝ ܥܕܢܐ ܟܬܒܢ ܗܘܐ ܠܗܘܢ، ܐܝܟ article ܟܬܒܢ ܗܘܐ، ܪܒܝܥܐ ܐܝܬ ܗܘܐ ܠܢ ܩܕ ܐܢܝ ܟܐ ܡܚܕܪܝ ܗܘܘ ܠܗܘܢ ܐܝܕܐ ܒܐܝܕܐ، ܩܕ ܚܙܝ ܒܘܢ ܐܗܐ ܝܠܐ ܡܘ ܟܬܝܒܐ ܝܠܗ. ܩܐ ܒܘܬ ܗܕܐ ܐܢܝ ܚܕ ܠܫܢܐ ܦܪܣܝ. ܚܕ جرأة ܝܗܒ ܠܗܘܢ ܩܬܝ، ܩܕ ܐܢܐ ܒܘܫ ܐܙܠܢ ܠܩܕܡܐ ܓܘ ܡܕܪܫܬܐ ܕܣܦܪܝܘܬܐ.